ཚང་མ་ཐུགས་རྒྱུས་ཡིན་ནོག་ཧ་ལེ། དང་དེ་རིང་དུས་པའི་ནང་ཡོ་ག་ཟེར་ར་ཙོགས་མེ་ཌི་ཊེ་ཤན་ཟེར་ར་ཙོགས་ཟེར་ཅེས་གུན་འཇིག་རྟེན་གང་པོའི་ནང་སྐད་གྲགས་ཤིག་སོང་སེ་ནོག། དེ་ནས་དགོས་འདོམས་ཅིག་ཡང་སོང་སེ་ནོག་ལེ། དེ་ནས་ཨི་མེ་ཌི་ཊེ་ཤན་པོ་ནང་ཡོ་ག་འོ་ཁྱེར་ཏེ་ན་ང་ཏང་རྒྱ་གར་རི་ནང་འགོ་འཛུགས་སོང་པིན་ཟེར་ཏེ་ནོག་ཧ་ལེ། India is the land of yoga and meditation. India is the land of spirituality ཐ་ནོག་ཧ་ལེ། India is the motherland of spirituality. ང་ཏི་སྤི་རི་ཅུ་ཨལ་ལི་ཕི་ཡ་མེ་ཌི་ཊེ་ཤན་ནི་ཕི་ཡ་ཡོ་གའི་ཕི་ཡ་དེ་ནས་ང་ཏང་ནང་ཁུལ་གྱི་ཨི་ནར་སྤི་རི་ཅུ་ཨལ་ཌི་ཝེ་ལོབ་མེན་ནི་ཕི་ཡ་འཇིག་རྟེན་གང་པོས་ང་ཏང་རྒྱ་གར་ལ་ལྟ་ནོག་ལེ། དེ་ནས་ཨི་ཟུག་རེའང་ཟེར་མཁན་ཡོང་འདུག་ཧ་ལེ། India is very dirty, this and that, transportation ཅི་ཚང་མ་འགྲིག་མི་ནུག་ཟེར་མཁན་རིགས་ཡོང་འདུག་ལེ། དེ་ནས་ང་ཏང་དྲིས་ན། How many times you have been to India ཟེར་ན། 15 times, 10 times. ཨིན་ཌི་ཡ་ཟུག་ཌར་ཊི་ཡོད་ན་ཨིན་ཌི་ཡ་ལག་མོ་རྒྱལ་ལ་མེད་ན་ཅི་ཡོང་སྤིན་ཟེར་ན། But there is something in India which brings us, which attracts us ཟེར་འདུག་ཧ་ལེ། འོ་དེ་སམ་ཐིང་པོ་ཅི་ནོག་ཟེར་ན་ཊེག་ནོ་ལོ་ཇི་མེན་ནོག་ལེ། མ་ནི་མེན་ནོག་ལེ། ཡང་ཅི་ཟེར་ཡང་ཅང་མེད་ཀྱག། ཨི་ཅི་ཟེར་ན་ང་ཏི་ཆོས་པོ་ལེ། མེ་ཌི་ཊེ་ཤན་ནང་ཡོ་ག་ཟེར་ཅེས་པོ། དེ་ན་འཇིག་རྟེན་ནི་ཀྲུ་ཚང་མའི་ནང་མི་རྒྱ་གར་ལ་ཁྱོང་འདུག་ཧ་ལེ་ཨ་ཊེག་ཅོས་སེ་ལེ། དེ་ནས་སྔན་ཅིག་ད་ང་ཏང་ལ་དྭགས་སོགས་གུན་ནི་ད་མ་ན་མེ་ཌི་ཊེ་ཤན་གུན་ part of daily life ཡོད་ཀྱག་པ་སྔན་ལ། ད་ཡང་དུས་འགྱུར་ཡིན་སོང་། འཇིག་རྟེན་ཚང་མ་པ་ཨི་ཟུག་ནོར་ཅ་ལག་ཕྱོགས་ན་མེ་ཊི་རི་ཡལ་ལི་ཨི་ཟུག་པྲོ་གྲེས་ཆེན་སོང་པ་སང་། དེ་ན་ཡང་འོ་དེ་མེ་ཌི་ཊེ་ཤན་ཡོ་ག་འོ་ཟེར་ར་ཙོགས་ཙ་པིག་ཞིག་ཌི་མི་ནི་ཤིང་སི་ལོ་སོང་ཀ་ནོག་ལེ་བབས་སེ་ལེ། ད་ཡང་དང་དེ་རིང་དུས་ལ་ལེ་ང་ཏང་རྒྱ་གར་རི་ནང་ཡོ་ག་གུ་རུ་མང་པོ་ཞིག་ཡོ་ག་པར་མོཊ་ཅོ་ཡོད་ནོག་ལེ། དག་ས་སོ་མི་རམ་དེབ་ཟེར་ར་ཙོགས་ཡང་མང་པོ་ཞིག་ལེ། ད་དེ་ནས་དེ་ཀ་སང་དེ་སང་ཁག་ཅན་ཅིག་ཅུ་ང་ཏང་ལོ་ཁ་ཅིག་སྔན་ལ་ང་ཏང་རྒྱ་གར་རི་པྲའིམ་མི་ནིས་ཊར་ན་རེན་དྲ་མོ་དི་སྐུ་མདུན་ནིས་དེ་ནས་ཡུ་ནའི་ཊེཌ་ནེ་ཤན་ཨེ་སེམ་བི་ལི་ནང་ཁོང་ངིས་ཨི་ཨ་ཟུག་པར་པོ་ཟལ་སལ་པིན་གི་ཡིན་ན་ཨིན་ཊར་ནེ་ཤ་ནལ་ཌེ་མང་པོ་ཞིག་འདུག། Why not International Yoga Day? ཡོ་ག་འོ་ཁྱེར་ཏེ་ན་ང་ཏང་ཚང་མ་དགོས་འདོམས་འདུག་ཁག་ཅན་འདུག་ཟེར་ཏེ། དེ་ནས་ཁོང་ངི་པར་པོས་ཅོས་མཁན་ནི་ནང་བཞིན་དེ་ནས་ཁོང་མ་ན་ཨོ་ཝར་ཝེལམིང་རེ་སི་པོན་སི་ཅིག་ན་མཉམ་པོ་དེ་ནས་ལོ་ཕ་ལན་ཅིག་ན་ཕར་ལ་ལོ་བདུན་ཅིག་ན་ཕར་ལ་ད་ཨིན་ཊར་ནེ་ཤ་ནལ་ཡོ་ག་ཌེ་ཟེར་ཅིག་འཇིག་རྟེན་གང་པོའི་ནང་རྩིས་ཡོད་དེ་ནོག། དེ་ནས་འཇིག་རྟེན་གང་པོའི་ནང་ཡོ་ག་སྐད་གྲགས་ཆེན་ཡོད་དེ་ནོག་ཧ་ལེ། དེ་ན་ཙོགས་ལ་ང་ཏི་རྒྱ་གར་རི་ནང་འོ་དེ་ UN International Yoga Day འགོ་འཛུགས་སོང་པ་ན་ཕར་ལ་ལོ་གང་དེ་ནས་ང་ཏང་ན་རེན་དྲ་མོ་དི་སྐུ་མདུན་ནི་གའི་ཌེན་སི་ནང་ཇ་ག་ཇ་ག་མ་ན་རྒྱས་པ་ན་མཉམ་པོ་ཨིན་ཊར་ནེ་ཤ་ནལ་ཡོ་ག་ཌེ་རྩིས་ཡོང་ཡོད་པིན། དེ་ནས་ང་ལོ་གཉིས་གསུམ་ཅིག་སྔན་ལ་པྲ་དྷན་མན་ཏྲི་པྲའིམ་མི་ནིས་ཊར་མོ་དི་ཇི་ཐུག་སྟེ་ཞུ་བ་ཕུལ་པིན་གི་ཉེ་རང་ང་ཏང་རྒྱ་གར་རི་ཇ་ག་མང་པོ་ཨིན་ཊར་ནེ་ཤ་ནལ་ཡོ་ག་ཌེ་ཡོག་དི་བས་ཟེར་ཅིག་དུམ་དམ་ན་མཉམ་པོ་རྩི་རུག། དེ་ལ་དྭགས་ལ་ཅི་མི་རྩི། ལ་དྭགས་ཨ་སི་ལི་ཡོ་ག་ཅོ་ཅེས་སི་ཇ་ག་ལ་དྭགས་ཨ་སི་ལི་མེ་ཌི་ཊེ་ཤན་ཅོ་ཅེས་སི་ཇ་ག་ལ་དྭགས་གཙང་མ་ལགས་མོ། དེ་རུ་ཉེ་རང་ད་ལོ་ཅི་ཡ་མི་མཛད་ཟེར་ཏེ་ངས་ཁོང་ང་ཞུ་བ་ཕུལ་པ་སང་ཁོང་མ་ཧྲན་ཏེ་ཐད་པོ་ན་མཉམ་པོ་རེ་སི་པོན་སི། This is very good idea མོལ་ལ་ར་ཁོང་ལེ། དེ་ནས་ཁོང་གིས་ཡིག་དམ་པྲེ་བེལ་བཏང་སེ་སེ་ཀྲེ་ཊ་རི་བོ་སེ་ཁྱོངས། དེ་ནས་ཡུ་ཅོས་ལྟོས་ཟེར་ཏེ་ལེ། དེ་ནས་ཁོང་སེ་ཀྲེ་ཊ་རིས་མོལ་ལ་ར་ཁ་ལེ། सर, बहुत ऊंचा है, हाई एल्टीट्यूड है, आपको तकलीफ होगा। དེ་ནས་ཁོང་མོལ་तकलीफ होगा तो मेरे को होगा ना, उनको नहीं होगा, तुम करो उसको མོལ་ལེ་མ་ཧྲན་ཏེ་ཨིན་ཊ་རེསི་ནན་སེ་ཡ་ལེ། དེ་ན་ནང་བཞིན་མི་ནིས་ཊྲི་ཨོཕ་ཨ་ཡུཤ་ནང་མཉམ་པོ་ང་ཞ་མི་ཊིང་འདུག་ཅོས་ཏེ་དུམ་དམ་སེ་ན་ནིང་ཨིན་ཊར་ནེ་ཤ་ནལ་ཡོ་ག་ཌེ་ལ་དྭགས་ལ་རྩི་ཅེས་ཡོད་པིན། དེ་ནས་མ་བུ་དི་ནང་སྐྱོད་དེ་ཨི་གང་པྲོ་གྲམ་ཡོད་པིན། ང་ཏང་མ་བུ་དི་ཕྱོགས་ན་ Week Long International Festival of Yoga and Meditation ང་ཞི་དི་ཀ་མེ་ཌི་ཊེ་ཤན་ན་མཉམ་པོ་ཅོས་ཏེ། དེ་ཁོང་དུ་ཨི་ནོ་གུ་རེཊ་ཅོས་སྐྱོད་ཅེས་ཅི་ཚང་མ་ཅོས་ཡོད་པིན། ལཱསྚ་མོ་མེནྚ་ནི་ཀ་ unfortunately corona virus པོས་བ་སེ་ཀེན་སེལ་ཅོས། དེ་ད་ལོའང་ཁོང་སྐྱོད་ཅེས་སི་ཏེ་ཡ་རི་ཡོད་པིན་ཡ་ལེ། ད་ལོ་སྐྱོད་ཨིན་ཟེར། ད་ལོའང་ཡང་ང་ཏང་ན་ནིང་ཡ་སང་ཐུ་ཨ་ཀོ་རོ་ན་བྷའི་རས་པོ་སོང་པ་ད་ལོའང་ཀེན་སེལ་སོང་ཡ་ལེ། དེ་ནས་ད་དག་ས་ང་ཞི་ཧབ་ཏ་ཅིག International Festival of Yoga and Meditation ཞག་མ་བདུན་ནི་ཕི་ཡ་ཅོ་མི་ཡ་ནོག། ཁོ་མི་མང་པོ་ཡོང་འཛོམས་མང་མ་ཡོང་ཅི་ཡང་མེད་པ་སང་ད་ཝེ་བི་ནར་ཅིག་ལེ། International Webinar Mental Health Yoga for Mental Health During the Pandemic ཟེར་ཏེ་ཏེ་ནེ་མཁས་པ་མང་པོ་ཞིག་ཡོ་གའི་ནང་མ་ན་མཁས་པ་ཚང་མ་འི་ཝེ་བི་ནར་ཡ་སྐྱོད་ཅེས་ཡོད། ཏེ་ནེ་འི་ནང་ང་ཞིག་པྲའིམ་མི་ནིས་ཊར་ན་རེན་དྲ་མོ་དི་ཡང་ཨི་ནོ་གུ་རེཊ་ཅོས་ཟེར་ཏེ་ཞུ་བ་ཕུལ་ཏེ་ཡོད། ཤ་ཡད་ཁོང་ངིས་ཅོ་མི་ཅོ་ཡ་ས་མ་རག་ཅེས་ཟེར་ནེ་ཁོང་དེ་ན་རྐྱང་མཛད་དེ་འཇུག་ག་ས་ནོག། ཁོང་ང་མང་པོ་ཅོ་གོས་མེད་ཀྱག། ང་ཏང་མི་ནིཊ་ 50 ཅིག་ས་ན་འགྲིག་ས་ནོག། དེ་བོ་ད་རུང་ཀོན་ཕར་མེ་ཤན་མ་ལེབ། ལེབ་མི་ལེབ་རེ་བ་ཡིན་ལེབ་ཅེས་ཡ་ལེ། དོ་ན་མཉམ་པོ་ཡང་ཁག་ཅན་ཅིག་ང་ཞིག་མོ་དི་ཇི་ཡ་ཡུ་ཞུས་ཏེ་ཡོད་དེ་ཀ་ཕོན་ཌེ་ཤན་སི་ཊོན་ཅིག་ཁོང་ཏང་སྐྱོད་ཅེས་ཡོད་པིན། ན་ནིང་སྐྱོད་ཅེས་པིན་མ་སྐྱོད་ད་ལོའང་མ་སྐྱོད་པ་དེ་ནེ་མང་པོ་སྲུང་ཡང་དཀགས་པོ་ཤར་ང་ཏང་ལེ། དེ་ནེ་ཨོན་ལའིན་ནི་ཀ་ཕོན་ཌེ་ཤན་སི་ཊོན་པོ་ས་ལེ་ཟེར་ཞུ་བ་ཕུལ་ཏེ་ཡོད་ཁོང་ང་ལེ། འི་ཕོན་ཌེ་ཤན་སི་ཊོན་པོ་ཅི་ཨིན་ཟེར་ན་ལེ། Himalayan Altitude Training and Research Center for Yoga and Meditation ཡ། With a special emphasis attention to the defense personnel who are serving our nation in the Himalayan regions, tough terrain ཇའི་ཀ་ལེ། འོ་དོ་ཁོང་ངི་ཕི་ཡ་ཨིན་ཡ་ལེ་མེན་ལི་ལེ། ཨིན་ནའང་ང་ཏང་ཏེ་ནེ་འདི་ཊེག་ནི་ཀལ་ས་པོརྚ་ངོ་ང་ཞ་ཨིན་ན་སྭ་མི་བི་ཝེ་ཀ་ནན་ད་ཡུ་ནི་ཝར་སི་ཊི་ཡོ་ག་ལེ་བེང་ལོར་ལ་མ་སྐད་གྲགས་ཅན་ཨིན་ནོག། ཁོང་ཕྱོགས་ནེ་ཊེག་ནི་ཀལ་ས་པོརྚ་ཨིན། ཏེ་མི་ནིས་ཊྲི་ཨོཕ་ཨ་ཡུཤ་ནང་ཌི་ཕེན་སི་ཡུ་བ་ཡ་ཏོ་ཅོ་ཅེས་སི་ང་ཞི་བསམ་པ་ཨིན་ཧ་ལེ། བསམ་པ་ནོག་ད་ང་ཞི་ལེ། བསམ་པ་བརྒྱ་བཏང་ནོག་ཅིག་ཅིག་གཉིས་འགྲུབ་པ་ནོག། ཏེ་མང་པོ་འགྲུབ་པ་ནོག་ལེ། བསམ་པ་བཏང་ཅེས་སི་འུ་ཟུག་ཤིག་ཨིན་ཡ་ལེ། དུར་དགོས་དོམ་འདུག་ཚང་མ་ལེ་ཡ་ལེ། ཡོ་ག་དང་དེ་རིང་ད་ང་ཏང་སུ་ཨིན་ནང་ལེ། ཅའི་ཆོས་ལུགས་པ་སུ་ཞིག་ཨིན་ནང་ཡུལ་ག་རུ་ཨིན་ནང་དང་དེ་རིང་ཡོ་གའོ་ཧེལ་ཐི་ཕི་ཡ་ཟ་རུ་རི་འདུག་ག་ལེ། མ་ཁག་ཅན་ལེ། སྔན་མ་ད་ཡོ་ག་ཟེར་ན་མེ་ཌི་ཊེ་ཤན་ཨིན་ནོག་ལེ། སྔན་མ་ལེ་ཡོ་ག་མིན་མེ་ཌི་ཊེ་ཤན། སྔན་མ་ཡོ་ག་ཅོ་ཁན་གུན་འཇིག་རྟེན་འཁོར་ལོའི་ནང་བུད་དེ་ཆ་ཅེས་སི་ཕི་ཡ་ལེ། ཐར་པ་ཐོབ་ཅེས་སི་ཕི་ཡ། ཨིན་ལའི་ཊེན་མེན་ཊ་ལི་བེ་རེ་ཤན་ཕི་ཡ། ད་དང་དེ་རིང་ཡོ་གའོ་ཏེ་ན་ཌེ་ཊུ་ཌེ་ལའིཕ་ཨིན་ན་ང་ཏང་གལ་ཏེ་སངས་རྒྱས་ཤེས་སི་ཕི་ཡ་བསམ་པ་མ་བཏང་ནང་འཇིག་རྟེན་ནི་འཁོར་ལོའི་ནང་བུད་དེ་ཆ་ཅེས་སི་ཕི་ཡ་མེན་ནང་གཟུགས་པོ་རྒྱལ་ལ་བོར་ཅེས་སི་ཕི་ཡང་ཡོ་ག་ཏེས་ཀྱང་མ་ན་ཟ་རུ་རི་འདུག་ག་ལེ། ཡོ་ག་ནང་མེ་ཌི་ཊེ་ཤན་བོ་ལེ། ད་ང་ཞི་ཡོ་གའོ་ནང་མེ་ཌི་ཊེ་ཤན་གཉིས་ཀོ་མཉམ་པོ་མཉམ་པོ་ཨ་ཟུག་ཆོད་ཡ་ལེ། ཡོ་གའོ་གཟུགས་པོ་ཕིཊ་བོར་ཅེས། མེ་ཌི་ཊེ་ཤན་བོ་མའིནཌ་བོ་ཕིཊ་བོར་ཅེས། འི་གཉིས་ཀོ་བེ་ལེནས་མེད་པ་ང་ཏང་ཧར་མོ་ནི་ཧེལ་ཐི་པར་ཕེཀྚ་ཧེལ་ཐི་དང་ཅི་ལོ་ཧོ་ལིས་ཊིག་ཧེལ་ཐི་བོ་ང་ཏང་མ་ན་ཐོབ་ཅེས་ཅེས་མིན་བ་ལེ། ང་ཏང་དག་ས་འཇིག་རྟེན་ནི་ནང་མང་ཆེ་ལེ་ཡར་རྒྱས་སི་ཐོག་ག་སྤེ་ར་བཏང་ནང་ཧེལ་ཐི་ཐོག་ལ་སྤེ་ར་བཏང་ནང་ཏེ་ན་ཕི་ཟི་ཀལ་ཨེས་པེཀྚ་ཕི་ཟི་ཀལ་བོ་ཌི་རྐྱང་མིན་ན་བསམ་པ་བཏང་ཏིག་མིན་བ་ལེ། ད་ང་ཏང་གཟུགས་པོའང་ད་རྒྱལ་ལ་ཡོང་དགོས་པ་ལེ། མ་གར་ང་ཏང་ཚང་མ་རྒྱུས་ཟེར་ནོག། ང་ཏང་གཟུགས་པོ་མེད་ན་ something more than the physical body ཁྱོད་དེ་ནོག། ཀ་བ་ང་ཏང་མའིནཌ་ཟེར་ཨིན་ཧ་ལེ། ང་ཏང་སེམས་པ་ཟེར་ཨིན་ཡ་ལེ། ཁ་ཅིག་སོལ་ཟེར་ཨིན། ཨཱཏྨ་ཟེར་ཨིན། དེའོ་ནེག་ལེཀྚ་སོང་སེ་འདུག་ག་ལེ། ད་དེ་རིང་ཕྱི་རྒྱལ་གུན་ལ་ལེ། In the name of development ཡར་རྒྱས་ལེ། པ་ཀྱང་དོན་ཐང་རྒྱལ་ལ། ཊེག་ནོ་ལོ་ཇི་མི་འདྲ་མི་འདྲ་ཁང་པ་རྒྱལ་ལ་ཀར་པེ་ནེ་ཅི་ཚང་མ་རེས་ཊོ་རན་གུན་ནེ་འཇིགས་སེ་ཤི་ཅེས། ཧོ་ཊེལ་དེ་ག་ན་ཆ་ན་ལེ། ཁར་ཇི་ཁོ་རང་སྣ་ 300 400 ཀྱག་པ་ལེ། བཟོ་དཀྱིལ་འཁོར་རེ་དྲི་མ་སྣུམ་སེ་ན་གྲོད་པ་རང་ཤ་ཆ་ལེ་ཟ་མ་ཟ་ལེ། ཨི་ཙམ་མང་པོ། With the result འདུག་མིན་བ་ལེ། ཨ་མི་རི་ཀ་པོ་ཡུ་རོབ་འདྲོག་ཤོས་གཟུགས་པོ། ཨ་མི་རི་ཀ་ཡུ་རོབ་གུན་ནི་ནང་ལེ། ཨོ་ཝར་ཝེཊ་སི་རི་ཡས་པྲོབ་ལེམ། ཁར་ཇི་མང་ལ་མང་པོ་ཟོས་ཨོ་ཝར་ཝེཊ་སོང་དེ་པྲོབ་ལེམ་ལེ། གཟུགས་ཤ་ལེ། འོ་དོ་ཨིན་པ་སང་དོ་གཟུགས་པོའི་ཀ་རྐྱང་ཕི་ཟི་ཀལ་བོ་ཌི་ཀ་ཟོར་བཏང་སྤ་མའིནཌ་བོ་མ་ན་བརྗེད་དེ་མེད་ནོག། དེ་ང་ཏང་ཚང་མ་རྒྱུས་ཟེར་ནོག། གཟུགས་པོ་ནང་སེམས་པོ་གཉིས་ཀོ་བེ་ལེནས་ན་མེད་ན་དེ་ནི་ང་ཏང་སྐྱིད་པོ་ཡོང་ཅེས་མིན་བ་ལེ། དག་ས་ང་ཏང་གཟུགས་པོ་ལྟོགས་ན་ཁར་ཇི་ཟོ། གཟུགས་པོ་སྐོམ་ན་ཆུ་འཐུང་། སེམས་སི་ན་ལྟོགས་ཤ་སྐོམ་ཤ་ཞིག་ཡོང་ན་ང་ཏང་ནོར་མལ་ཁར་ཇི་ཟ་ཁན་ནང་ཆུ་འཐུང་ཁན་བོ་སེམས་སི་ལྟོགས་ཤ་སེམས་སི་སྐོམ་ཁན་བོ་ཉན་ཅེས་མེད་ནོག། མེད་ཁན་ཆ་མེད་ནོག། དེ་ཙོགས་ལ་ང་ཏང་བཱཐ་རུམ་མི་ན་ཆུ་ཡི་བཞུགས་སེ་གཟུགས་པོའི་ཀ་ཅ་ར་ཚང་མ་སབ་ཆ་ནོག་པ་ལེ། ཤ་ཝར་བོ། དེ་གཟུགས་པོའི་ཀ་ཅ་ར་འོན་མེད་ཁན་ཆ་ནོག། སེམས་སི་ཀ་ཅ་ར་སེམས་སི་དྲི་མ་འོན་མེད་ཁན་ཆ་ཅེས་མེད་ནོག་ལེ། དེ་ཕི་ཡ་སུ་པར་མར་ཀེཊ་ཨིན་ན་ཡོད་ཁན་ནི་དེ་ཚང་མ་གཟུགས་པོ་ཧེལ་ཐི་བོར་ཅེས། གཟུགས་པོ་ལག་མོ་བོར་ཅེས་སི་ཕི་ཡ་ཟ་རུ་རད། མེ་ཌི་ཊེ་ཤན་ནང་ཡོག་པོ་དེ་ནི་སེམས་པ་ཧེལ་ཐི་ནང་ལག་མོ་བོར་ཅེས་སི་ཕི་ཡ། ཇབ་ཏག་དེ་ཨིན་སྐོ་ང་ཏང་བེ་ལེནས་མི་ཆ་ལེ། ཧར་མོ་ནི་མི་ཆ་ལེ། ང་ཏང་མ་ནི་ཨ་སི་ལི་སྐྱིད་པོ་པིས་ཧར་མོ་ནི་ཡོང་ཅེས་མེད་ནོག་ལེ། དེ་ཕི་ཡ་དེ་ནི་ང་ཏང་ དག་ས་རྒྱ་གར་རི་ནང་རྒྱ་གར་གོར་མེན་ནི་སང་ཡོ་ག་ཅོ་ཅེས་མེ་ཌི་ཊེ་ཤན་པོ་ཙམ་ཅིག་ཁག་ཅན་ཡིན་ཟེར་ཏེ་ཁོང་ཨིམ་པོར་ཊེན་སལ་ཡིན་སྐྱོད་དེ་ནོག། དེ་ནས་ལ་དྭགས་པོ་དངོས་གནས་དྲང་གནས་ང་ཏང་ངས་མི་ཚང་མ་ཞུས། ང་ཏང་ལོ་ཀལ་མི་ཚང་ཞུས། ང་ཏང་ལ་དྭགས་པོ་ཁྱེར་ཏེ་ན་སྤེ་ཤལ་ཇ་ཡིག་ལེ་སྤི་རི་ཅུ་ཨལ་སེན་ཊར་ཧ་ལེ། Hub of meditation and yoga spirituality ལེ། ལ་དྭགས་ལ་མི་མང་པོ་ཡོད་དང་མེད་ཀྱག་ལེ། དེ་འཇིག་རྟེན་ནི་ཀ་ཅ་ར་ཊུ་རིསྚ་ཚང་མ་ཡོང་མི་བཅུག་ཅེས་ལེ། Only peace loving people ཧ་ལེ། མེ་ཌི་ཊེ་ཤན་ཅོ་མཁན་ཡོ་ག་ཅོ་མཁན་ཧ་ལེ་ཤཱན་ཏི་ཕི་ཡ་ཡོང་མཁན་པིས་ལ་ཝིང་དོ་ཙོགས་སི་ཕི་ཡ་ཅོ་ན་དེ་ནས་ཀ་ན་ང་ཏང་ལ་དྭགས་པ་ཐད་ཐད་དེ་ནས་ཀ་འདུག་ཉན་ནོག། དེ་ནས་འཇིག་རྟེན་གང་པོའི་ཕི་ཡ་འདུག་ང་ཏང་སྤེ་ཤལ་གིཕ་ཅིག་ཆགས་ལེ། འུ་ཟུག་ཞིག་ཅོ་ན་དེ་ནས་འཇིག་རྟེན་གང་པོ་དགོས་འདོམས་ཡོད་དེ་ནོག། རྒྱ་གར་ཁོ་རང་དགོས་འདོམས་འདུག། དག་ས་བམ་བེ་ཟེར་ར་ཙོགས་ད་ལྡི་ལི་ཟེར་ར་ཙོགས་ད་བེང་ལོར་ཅེ་ནའི་ཀལ་ཀ་ཏ་འདུག་ཤེས་སི་ནོག་ལེ། ཡར་རྒྱས་སོང་སེ་མི་ཙག་ཙག་དེ་མི་འུ་ནང་འདི་ཀ་ཡོང་ན་མ་ནི་ལྷོད་ཆ་ཏིག་འདུག་ག། འདི་རུ་ཡོང་སེ་མེ་ཌི་ཊེ་ཤན་རེ་ཆོས་སིག་ཨི་ཇ་ག་ཚང་མའི་ནང་ཆོས་སེ་ཆ་ན་དེའོ་སེམས་སི་ན་བོར་ཏེ་དེ་ནས་མ་བུ་དི་ང་ཏང་ཐུགས་རྒྱུས་ཟིན་ནོག་ཧ་ལེ། མ་བུ་དི་ཚུགས་པ་ན་ཕར་ལ་ལོ་30ན་ཕར་ལ་གོ་མ་རང་དང་པོ་ཡིན་ལེ། རྒྱ་གར་ལ་དྭགས་སི་ན་དང་པོ་མེ་ཌི་ཊེ་ཤན་ཁྱོང་མཁན་བི་པ་ས་ན་མེ་ཌི་ཊེ་ཤན་ཨིན་ཊྲོ་ཌིའུས་ཅོ་མཁན་པོ་མ་བུ་དི། དང་པོ་ལ་དྭགས་སི་ན་ཡོ་ག་ཨིན་ཊྲོ་ཌིའུས་ཅོ་མཁན་པོ་མ་བུ་དི་ཡིན་ལེ། ལོ་ད་30ན་ཕར་ལ་ཅོན་ང་ཏང་ཡོང་སེ་ནོག། དེ་འདི་ཀ་དག་ས་བིའུ་ཊི་ཕུལ་ཡོ་ག་མེ་ཌི་ཊེ་ཤན་སེན་ཊར་ཅིག་གྱུར་ཏེ་ཡོད། དེ་ནི་ང་ཞའི་ཊིམ་ཅིག་ཡོད། ཝན་ཌར་ཕུལ་ཡང་པི་པལ་ཊིམ་ཅིག་ལེ། ཀ་བོ་སོ་མི་བི་བེ་ཀ་ནན་ད་ཡོ་ག་ཡུ་ནི་ཝར་སི་ཊི་ཡ་ཊྲེན་ནན་ཏེ་མེ་ཌི་ཊེ་ཤན་ན་ཡོ་ག་གུ་རུབ་ཅིག་ཡོད། དེ་ང་ཞའི་རེ་བ་ཡིན་ལེ། ང་ཏི་ལ་དྭགས་པ་ཚང་མ་བེ་སིག་ཡོ་ག་ཡོ་གའི་ནང་མ་མང་པོ་ཡོད་ཀྱག་ལེ། ད་དེ་བེ་སིག་ཡོ་ག་ང་ཏང་ཕི་ཟི་ཀལ་བོ་ཌི་ཕིཊ་ཆ་ཅེས་སི་ཕི་ཡ་བེ་སིག་མེ་ཌི་ཊེ་ཤན་གཟུགས་པོ་ནང་སེམས་གཉིས་ཀོ་པར་ཕེཀྚ་ཅི་ཟེར་ནོག་ལེ། པིས་ནང་ཧར་མོ་ནི་ཧེལ་ཐི་བོར་ཅེས་སི་ཕི་ཡ་པྲོ་གྲམ་ཅིག་ཡིན། དེ་འདི་ན་ནི་མཉམ་པོ་འོ་དེ་དེ་ Himalayan High Altitude Training and Research Center for Yoga for Defense Personnel ཟེར་ཏེ་ཅིག་ཅོ་ཅེས་སི་རེ་བ་ཡིན། དོ་ཐོ་རས་ 21st ལ་ད་ཨིན་ཊར་ནེ་ཤ་ནལ་ཡོ་ག་ཌེ་ནོག། ང་ཞའི་ཝེ་བི་ནར་ཅིག་བོར་ཏེ་ཡོད། དེ་ན་དེ་ནི་ང་ཞའི་རེ་བ་ཅོ་ན་རེན་དྲ་མོ་དི་སྐུ་མདུན་ནི་ཨི་ནོ་གུ་རེཊ་ཅོ་ཅེས་སི་རེ་བ་ཅོ། ཀོན་ཕརམ་མ་སོང་ལེ། ད་ཞག་ཆ་མི་ཆ་བསམ་ཅེས་པོ་ལེ་ད་རེ་བ་ཅོ་སི་འདུག་ལེ། དེ་ཁོང་སྐྱོད་ན་སྐྱོད་མ་སྐྱོད་ན་ང་ཏང་ཝེ་བི་ནར་ཅོ་སེ་དེ་ཀ་མེ་ཌི་ཊེ་ཤན་ཡོ་ག་པྲོ་གྲམ་ཅིག་ཅོ་ཅེས་ཡ་ལེ། དེ་ནི་ངས་ཡང་ལ་དྭགས་པ་ཚང་མ་ཞུ་བ་ཕུལ་ལེན་ལེ། ངས་སྔན་ན་ཕར་ལ་ལོ་20 30ན་ཕར་ལ་ཚང་མ་ཞུ་བ་ཕུལ་ལེན་ཡོང་ཨེ་པིལ་ཅོ་ནོག། ཇུ་ཇུ་ཡོ་ག་ནང་མེ་ཌི་ཊེ་ཤན་པོ་ཕྱི་རྒྱལ་པ་ཅིག་ཅིག་གི་ཕི་ཡ་མེ་ནོག། ང་ཏང་དགོས་ཤེས་ནོག། ང་ཞའི་ནམ་ནམ་ཡོ་ག་མེ་ཌི་ཊེ་ཤན་པྲོ་གྲམ་ཅོ་ན་ཕྱི་རྒྱལ་ན་མི་ཚང་མ་སླེབས་པས་དུ་ཕྱི་རྒྱལ་པའི་ཕི་ཡ་ནོག་བསམ་ཏིག་འདུག། ང་ཏང་ལོ་ཀལ་ལའང་དགོས་ཤེས་འདུག་ཚང་མ་ལེ། མི་ཚང་མ་ཕྱི་རྒྱལ་པ་འགྲོ་ང་ཏང་ལ་དྭགས་པ་འགྲོ་མི་ཟེར་མཁན་ཚང་མ་ཡོ་ག་མེ་ཌི་ཊེ་ཤན་མ་ཟ་རུ་རི་ཁག་ཅན་ནི་ནོག། རང་རང་གཟུགས་རྒྱལ་ལ་བོར་ཅེས། རང་རང་སེམས་ལག་མོ་བོར་ཅེས། སྐྱིད་པོ་དགའ་མོ་ནང་མཉམ་པོ་འདུག་ཅེས་སི་ཕི་ཡ་ཁག་ཅན་ནི་ནོག། ངས་ཡང་ལན་ཅིག་ཚང་མ་ཨེ་པིལ་ཅོན། ཚང་མས་ཡོ་ག་ལྷབ་པ་མཛད། བེ་སིག་ཡོ་ག་ཁ་སྐད་དག་ས་ཀོ་རོ་ན་བའི་རས་སི་དུས་ས་ནང་ལེ་དེ་པྲ་ན་ཡ་མ་ཡོ་ག་འོན་མ་ན་ཁག་ཅན་ཡིན་ཅེས་འདུག་ལེ་མ་ན། དག་ས་དེ་ཀོ་རོ་ན་བའི་རས་སི་ནད་པོ་ཨ་ཟུག་བཏང་སྣ་ང་ཏི་བི་རི་ཐིང་སིས་ཊེམ་ལང་སིས་ཊེམ་པོའི་ཀ་ཨ་ཊེག་ཅོ་རུག་ག་ལེ། དེ་ནས་ལང་པོ་ཙམ་ཅིག་ང་ཏི་ཧེལ་ཐི་ཡོད་འགྲོ་ཇུ། སི་ཊྲོང་ཡོད་འགྲོ། འུ་ཙམ་ཞིག་ཀོ་རོ་ན་བའི་རས་པོ་ང་ཏང་ཨ་ཊེག་ཅོ་ཐུབ་བ་མེ་ནོག། ཙམ་ཅིག་ང་ཏི་ལང་པོ་ཀམ་ཟོར་ཡོད་འགྲོ། འུ་ཙམ་ཅིག་མགྱོགས་པ་ཀོ་རོ་ན་བའི་རས་སི་ང་ཏང་ཨ་ཊེག་ཅོ་ནོག་ལེ། དེ་ནས་ཀོ་རོ་ན་བའི་རས་ནང་ཕའིཊ་ཅོ་ཅེས་སི་ཕི་ཡ་ལེ། ཕའིཊ་ཅོ་ཅེས་སི་ཕི་ཡ་ང་ཏི་ལང་པོ་སི་ཊྲོང་ཡོང་དགོས་ཤེས། ལང་པོ་ག་ཟུག་ག་སི་ཊྲོང་ཅོ་ཟེར་ན་བི་རི་ཐིང་པོ་པྲོ་པར་ལི་ང་ཏང་ནན་ན་ལེ། ལང་པོ་སི་ཊྲོང་པོ་ཅེས་སི་ཁོ་རང་བོར་བཅུག་མཁན་པོ་བི་རི་ཐིང་པོ་ནོག་ལེ། ཨ་ཟུག་ཨོག་སི་ཇན་པིའོར་ཨོག་སི་ཇན་པོ་མང་པོ་ནན་ཏེ། དེ་ནས་ཀར་བོན་ཌའི་ཨོག་སའིཌ་པོ་ཕི་ལོག་ཕང་ཅེས། ཨིམ་པིའོར་ཨོག་སི་ཇན་པོ་ཕང་ཅེས། ད་ནོར་མལ་མི་འུན་ང་ཏང་ལྟ་སེ་ཁྱོང་ན་ཨོག་སི་ཇན་བི་རི་ཐིང་པོ་ཐིག་སེ་ནན་ན་མི་རུག་ལེ། 50%, 60% ཅིག་མ་ནེ་ནན་ཏིག་མི་རུག་ང་ཏང་ཐིག་སེ། ད་ཨ་ན་པ་ན་ས་ཏི་མེ་ཌི་ཊེ་ཤན་ཅོ་ཙ་ན་ཡ་པྲ་ན་མ་ཡོ་ག་ཅོ་ཙ་ན་ཙམ་ཅིག་ང་ཏང་ལང་པོ་ལ་ཨི་ཅི་ལོ་ལུང་སྤོར་གཙང་མ་ཨོག་སི་ཇན་དགོས་སེ་འགྲོ། དུ་ང་ཏང་པུ་ར་ནན་ན་ནོག། པུ་ར་དྲན་དྲ་ལེ་ 100% ནན་སྤ། དེ་ནས་ 100% ཨིམ་པིའོར་ཨོག་སི་ཇན་བང་བིང་སེ་ཆ་ནོག། ཨིམ་པིའོར་བི་རི་ཐིང་པོ། ནང་ཁུག་ན་ཨིམ་པིའོར་ཟེར་ཡིན་ཡ་ཀར་བོན་ཌའི་ཨོག་སའིཌ་ཡོད་མིན་བ་ལེ། དོ་ཙམ་ཅིག་བིང་སེ་ཆེད་ལེ། དོ་ཙམ་ཅིག་ང་ཏང་པིའོར་ཨོག་སི་ཇན་ནང་ཁུག་ཨ་ནན་ནེ་དེ་ཀ་ཌི་པེན་འདུག་ཨ་ལེ། ཙམ་ཅིག་ཨོག་སི་ཇན་པིའོར་ཨོག་སི་ཇན་པོ་ནན་ནེ་འུ་ཙམ་ཅིག་ཀར་བོན་ཌའི་ཨོག་སའིཌ་བིང་སེ་ཆ་ཅེས། ཨི་ཙམ་ཞིག་ཏེ་ནེ་ང་ཏང་ལང་པོ་སི་ཊོང་ཆ་ཅེས་འདུག་ག་ལེ། དེ་ཕི་ཡ་ཏེ་ནེ་དག་ས་ཀོ་རོ་ན་བྷའི་རས་སི་ཏུས་ཙ་ན་པེན་ཌེ་མིག་ཏུས་ཙ་ན་ད་ཏེས་ཀྱང་མེ་ཌི་ཊེ་ཤན་ནང་ཡོ་ག་གུན་ཁག་ཅན་འདུག་ག་ལེ། ངས་དེ་ཕི་ཡ་ཚང་མ་ཞུ་བ་ཕུལ་ལེ། ལ་དྭགས་སི་ནང་ཡོད་ཁན་ནི་མི་མང་ཚང་མ་བསོད་བདེ་བསོད་ནམས་ཅན་ཨིན་ནོག། ཨི་ཙོགས་སི་ཇ་ག་གཙང་མ་ལག་མེ་ནང་ང་ཏང་ཅི་ལོ་མི་ཚེ་ཐོབ་ཨི་ཙོགས་སི་ནང་འདུག་ཅེས། ཏེ་ནེ་ཆོས་མ་ཅོ་ནང་ཅོ་ཅོ་ར་མ་འགྲུབ་ནང་འགྲུབ་འགྲུབ་རེ་ཇ་གི་ནོག། དེ་ཕི་ཡ་མི་ཚེ་རིན་ཅན་ཅིག་ཨིན་ནོག། མི་ཚེ་ཐུང་ཏེག་ཨིན་ནོག། ནམ་ཅི་སོང་སྟེ་སུའང་ཟེར་ཐུབ་ཅེས་མེ་ནོག། ནམ་ང་ཏང་གྲོངས་ཤེས་པོ་སྒོའི་ཀ་ཡོང་སེ་ཐག་ཐག་དང་སུའང་ཟེར་ཐུབ་ཅེས་མེད། དེ་ཕི་ཡ་ཏེ་ནེ་ཨི་མི་ཚེ་རིན་ཅན་པོ་མི་ཚེ་ཐུང་ཏེ་བོ་འཕྲོ་བརླག་ག་ཆ་མ་བཅུག་ག། ཚང་མས་ཡོ་ག་མཛད་ཅེས། ཚང་མས་མེ་ཌི་ཊེ་ཤན་ཅོ་ཅེས། ཚང་མས་ཆོས་ཅོ་ཅེས། ཚང་མས་སེ་བ་ཅོ་ཅེས། ཡ་ཏོ་རོགས་རམ་ཅོ་ཅེས། ཏེ་ནེ་ཚང་མས་སངས་རྒྱས་སི་གསུངས་ཁན་ནི་ཤེས་རབ་ཆེན་མོ་ཧ་གོ་ཅེས་ཨན་ཌར་སི་ཊེན་ཌ་ཅོས་སེ་འདུག་ཅུག་པོ་ཟླ་ཁ་ཅིག་ལུས་སེ་ནང་ལོ་ཁ་ཅིག་འདུག་སེ་ན་མ་སྟེ་ཨི་ཟུག་སྐྱིད་པོ་ནང་ཉམ་པོ་ with full of love, compassion, wisdom ནང་ཉམ་པོ་ཨེག་ཊིབ་ནང་ཉམ་པོ་ཀྲི་ཨེ་ཊི་བི་ཊི་ནང་ཉམ་པོ་ཅིག་ནང་ཅིག་ག་ཡ་ཏོ་རོགས་རམ་ཅོ་ནེ་ཧ་ལེ་མེ་ཌི་ཊེ་ཤན་ཅོ་ནེ་ཆོས་ཏོན་ནེ་མ་ནེ་ཏོན་ནེ་མ་སྐྱིད་པོ་སྐྱིད་སྐྱིད་དགའ་དགའ་ནང་འདུག་སྟེ་ང་ཏང་ཏེ་ནེ་གྲོངས་ས་ནང་འཛུམ་དགོད་དེ་གྲོངས་ཤེས། ཅི་འཇིགས་སེན་རྒ་ཤེས་ལ། ཅི་འཇིགས་སེན་གྲོངས་ཤེས་ལ། རྒ་ཤེས་པོ་ནང་འཇིགས་ཤེས་པོ་ནང་ཟེར་མོ་ཡོང་ཅེས་པོ་ང་ཏང་མི་ཚེའི་པཱརޓ་ཅིག་ཨིན་ནོག། Part of life ཨིན་ནོག། མ་ན་འཇིགས་མ་དགོས་ཟེར་མོ་ཡོང་ང་། རྒ་ས་མ་ན་འཇིགས་མ་དགོས། ཤི་ཡ་མ་ན་མ་འཇིགས། དགོད་དེ་དགོད་དེ་ང་ཏང་ཤི་ཅེས་ལ། ཧ་ལེ་དག་ས་འོ་དོ་ཤི་ཅེས་ལ་ཚང་མ་འཇིགས། འོ་དོ་ང་ཏང་ཆོས་སི་ཀ་བསམ་པ་མ་བཏང་འདུག་ཟེར་ན་ཨི་ལའིཕ་པོ་ལ་ཨ་ཊེཆ་མེནཊ་ཅོས་ཟེར་ནོག་ཡ་ལེ། སུ་ང་རྒ་ཤེས་ལ་འཇིགས་སིན་ཤི་ཅེས་ལ་འཇིགས་ཁན་བོ་ལེ་ང་ཏང་ནེ་ཅར་རི་ཁ་ལབ་སོང་ཟེར་ནོག་ཡ་ལེ། Law of nature, law of nature བོ་ནོག། སྐྱེ་ཁན་ཚང་མ་ཆེན་མོ་ཆ་ཅེས། ཆེན་མོ་ཆ་ཁན་ཚང་མ་རྒ་ཤེས། རྒས་ཁན་ཚང་མ་གྲོངས་ཤེས། དེ་འཇིག་རྟེན་ནི་ཀ་ནུན་བོ་ནོག། སུ་སུ་འཇིག་རྟེན་ནི་ཁ་ལབ་ཅོས་ཁོ་སྡུག་བསྔལ་མཐོང་ཅེས་མེད་ནེ་འཇིག་རྟེན་སི་ཧམ་འཇིག་རྟེན་ནི་ཀ་ནུན་ནང་ཉམ་པོ་ང་ཏང་ཕའིཊ་ཅོ་ཉན་མེད་ནོག། We can't fight with nature. We cannot win fighting with nature མེད་ནོག། དེ་ཕི་ཡ་ཏེ་ནེ་ང་ཏང་སི་ཊི་ཆེན་མོའི་ནང་འདུག་ཁན་ས་ནི་ཆོས་ཤིག་ཅོ་ཨིན་བསམ་ནང་ཝ་ཏ་བ་རན་ཨེཊ་མོ་སི་ཕི་ཡར་བོ་མ་ན་དཀགས་པོ་ཡོད་ཀྱག་ལེ། སྔ་མོ་ན་ཕི་ཏོག་ཀུ་ཅོ་ཀ་ལིང་ཏང་སི་བང་ལིང་སྟན། ལ་དྭགས་ཙོགས་སི་ཇ་ག་བོ་ལྷ་ཡུལ་ཟེར་རང་ཡ་ལེ། འདུག་ཤེས་ན་ལ་དྭགས་པོ་ལྷ་ཡུལ་འདུག་ཡ། འདུག་མ་ཤེས་ན་ནི་ཏེ་ནེ་ད་ཅི་ཟེར་ང་ཏང་ཟེར་ཤེས་ཤོང་ཅེས་མེད་ན། བུང་ནམ་ཅོ་ག་གསེར་བླུགས་ན་ཏེ་ན་ཐལ་བ་བླུགས་ན་ཏེ་ན་ཟེར་ཙོགས་ཤིག་ཟེར་ཙོགས་ཤིག། ཏེ་ངས་མང་པོ་མི་ཞུ། ཡང་ལན་ཅིག་ཚང་མ་ལ་བཀྲ་ཤིས་བདེ་ལེགས། ཀོ་རོ་ན་བྷའི་རས་སི་ནད་པོ་མེད་ཁན་ཆ་རུག། ཡང་ཚང་མ་ང་ཏང་སྐ་སྐ་སྐྱིད་སྐྱིད་ནང་ཐད་པོ་དགའ་མོ་ནང་ཉམ་པོ་ཡང་མི་ཚེ་གུ་ཟུ་སོ་མེག་ཅོས་སེ་སྐྱིད་པོ་དགའ་མོ་ནང་ཆོས་མ་ནེ་ཅོ་ནེ་མི་ཚེ་སྐྱིད་པོ་དགའ་མོ་ཆ་ཅེས་སི་ས་བ་སྨོན་ལམ་བཏབ་ཨིན། ཚང་མ་ལ་ཐུགས་རྗེ་ཆེ། ཚང་མས་ཡོ་ག་མཛད་ད་མཛད། མེ་ཌི་ཊེ་ཤན་མཛད་ད་མཛད། སྐྱིད་པོ་ཅོས་སེ།